ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܦܝܠܝܦܣܝ̈ܐ، ܩܦܠܐܘܢ ܕ4. ܘܐܕܝܐ ܐܚܘܢܘ̈ܬܝ ܚܒܝܒ̈ܐ ܘܡܘܚܒ̈ܐ، ܚܕܘܬܝ ܘܟܠܝܠܝ، ܗܕܟܐ ܟܠܝܡܘܢ ܒܡܪܢ. ܡܘܚܒ̈ܝ، ܦܪܦܘܠܐ ܝܘܢ ܒܐܘܗܕܝܐ، ܘܦܪܦܘܠܐ ܝܘܢ ܒܣܘܢܛܝܟܐ، ܕܗܘܝ ܒܚܕ ܪܥܝܢܐ ܒܡܪܢ. ܦܪܦܘܠܐ ܝܘܢ ܐܘܦ ܒܝܘܟ، ܫܪܝܟܝ ܫܪܝܪܐ، ܕܗܘܝܬ ܗܝܘܪܐ ܠܐܢܝ ܒܟܬܬ̈ܐ ܕܟܫܚ ܠܗܘܢ ܥܡܝ ܒܐܘܢܓܠܝܘܢ، ܐܘܦ ܥܡ ܩܠܝܡܝܣ ܘܥܡ ܫܪ̈ܝܟܐ ܐܚܪ̈ܢܐ ܥܡܝ ܒܦܘܠܚܢܐ، ܐܢܝ ܕܫܡܢܝܗܝ ܓܘ ܟܬܒܐ ܕܚܝ̈ܐ ܝܢܐ. ܚܕܝܡܘܢ ܒܡܪܝܐ ܒܟܠ ܥܕܢܐ، ܘܡܢܕܪܫ ܒܐܡܪܐ ܝܘܢ، ܚܕܝܡܘܢ. ܦܝܫܐ ܝܕܝܥܬܐ ܡܟܝܟܘܬܘܟܘܢ ܠܟܣ ܟܠ ܐܢܫܐ. ܡܪܢ ܩܘܪܒܐ ܝܠܗ. ܠܐ ܐܟܠܝܬܘܢ ܚܡ ܕܡܢܕܝ، ܐܠܐ ܒܟܠ ܡܢܕܝ ܒܨܠܘܬܐ ܘܒܦܪܦܠܬܐ ܘܥܡ ܫܟܪܬܐ ܡܩܪܒܘܢ ܒܥܘܝ̈ܬܘܟܘܢ ܠܐܠܗܐ. ܘܫܠܡܐ ܕܐܠܗܐ، ܗܘ ܫܠܡܐ ܕܝܠܗ ܠܥܠ ܡܢ ܟܠ ܦܪܡܝܬܐ، ܒܬ ܢܛܪ ܠܒܘܟܘܢ ܘܪܥܝܢܘܟܘܢ ܒܝܫܘܥ ܡܫܝܚܐ. ܒܚܪܬܐ ܐܚܘܢܘ̈ܬܝ، ܐܢܝ ܡܢܕܝܢ̈ܐ ܕܝܢܐ ܫܪܝܪ̈ܐ، ܐܢܝ ܕܝܢܐ ܡܝܘܩܪ̈ܐ، ܐܢܝ ܕܝܢܐ ܟܐܢ̈ܐ، ܐܢܝ ܕܝܢܐ ܕܟܝ̈ܐ، ܐܢܝ ܕܝܢܐ ܡܘܚܒ̈ܐ، ܐܢܝ ܕܝܢܐ ܚܩܝܪ̈ܐ، ܐܢ ܐܝܬ ܡܢܕܝ ܛܒܐ ܘܐܢ ܐܝܬ ܡܢܕܝ ܕܐܝܩܪܐ، ܬܚܡܢܘܢ ܒܐܢܐ. ܐܢܐ ܕܠܦ ܠܘܟܘܢ ܘܩܘܒܠ ܠܘܟܘܢ ܘܫܡܥ ܠܘܟܘܢ ܘܚܙܐ ܠܘܟܘܢ ܒܝܝ، ܐܢܐ ܥܒܘܕܘܢ، ܘܐܠܗܐ ܕܫܠܡܐ ܒܬ ܗܘܐ ܥܡܘܟܘܢ. ܪܒܐ ܚܕܝ ܠܝ ܒܡܪܢ، ܘܐܕܝܐ ܒܚܪܬܐ ܚܘܕܬ ܠܘܟܘܢ ܗܝܪܬܘܟܘܢ ܐܠܝ. ܐܘܦ ܡܢ ܩܕܡܝܬܐ ܒܥܝܬܘܢ ܗܘܐ ܕܗܝܪܝܬܘܢ ܗܘܐ، ܐܝܢܐ ܠܝܬ ܗܘܐ ܠܘܟܘܢ ܦܪܣܬ. ܠܐ ܝܘܢ ܒܐܡܪܐ ܗܕܟܐ ܣܒܒ ܣܢܝܩܐ ܝܘܢ. ܐܢܐ ܝܠܝܦܐ ܝܘܢ ܕܗܘܢ ܪܙܝ ܒܡܢܕܝ ܕܐܝܬ ܠܝ. ܐܢܐ ܟܐ ܝܕܥܢ ܕܐܟܝ ܝܠܗ ܕܗܘܢ ܓܘ ܒܨܝܪܘܬܐ، ܘܟܐ ܝܕܥܢ ܕܐܟܝ ܝܠܗ ܕܗܘܢ ܓܘ ܡܠܝܘܬܐ. ܒܟܠ ܐܘܪܚܐ ܘܒܟܠ ܡܢܕܝ ܝܠܝܦܐ ܝܘܢ ܐܘܪܚܐ ܕܐܟܝ ܗܘܢ ܣܒܝܥܐ ܘܕܐܟܝ ܗܘܢ ܟܦܝܢܐ، ܕܐܟܝ ܗܘܢ ܓܘ ܦܪܝܘܬܐ ܘܕܐܟܝ ܗܘܢ ܓܘ ܣܢܝܩܘܬܐ. ܡܨܢ ܥܒܕܢ ܟܠܝܗܝ ܡܢܕܝܢ̈ܐ ܒܡܫܝܚܐ ܕܟܐ ܚܝܠܢܝ. ܐܝܢܐ ܫܘܠܐ ܨܦܝܝ ܥܒܕ ܠܘܟܘܢ ܕܫܘܪܟ ܠܘܟܘܢ ܒܐܘܠܨܢܝ. ܐܘܦ ܐܚܬܘܢ ܦܝܠܝܦܣܝ̈ܐ ܟܐ ܝܕܥܝܬܘܢ ܕܒܫܘܪܝܐ ܕܡܟܪܙܬܝ ܒܐܘܢܓܠܝܘܢ، ܐܝܡܢ ܕܦܠܛ ܠܝ ܡܢ ܡܩܕܘܢܝܐ، ܐܘܦ ܚܕܐ ܡܢ ܥܕܬ̈ܐ ܠܐ ܫܘܪܟ ܠܗ ܥܡܝ ܒܫܘܠܐ ܕܝܗܒܠܬܐ ܘܫܩܠܬܐ ܫܒܘܩ ܡܢܘܟܘܢ. ܣܒܒ ܐܝܡܢ ܕܝܘܢ ܗܘܐ ܓܘ ܬܣܠܘܢܝܩܐ، ܐܘܦ ܠܬܡܐ ܫܘܕܪܘܟܘܢ ܠܣܢܝܩܘܬܝ ܙܘܕܐ ܡܢ ܚܕܐ ܓܗܐ. ܠܐ ܝܠܗ ܕܒܒܥܝܐ ܝܘܢ ܡܘܗܒܬܐ، ܐܝܢܐ ܒܒܥܝܐ ܝܘܢ ܛܥܘܢܝܬ̈ܐ ܙܝܕܝ ܠܚܘܫܒܢܘܟܘܢ. ܐܝܬ ܠܝ ܟܠ ܡܢܕܝ ܘܙܘܕܐ ܝܠܗ ܐܠܝ، ܘܣܒܝܥܐ ܝܘܢ ܟܕ ܩܘܒܠ ܠܝ ܐܢܝ ܡܢܕܝܢ̈ܐ ܕܫܘܕܪܝ ܠܘܟܘܢ ܥܡ ܐܦܦܪܘܕܝܛܘܣ، ܪܝܚܐ ܒܣܝܡܐ ܘܕܒܚܐ ܩܘܒܠܐ ܘܫܦܪܢܐ ܠܐܠܗܐ. ܘܐܠܗܝ ܒܬ ܡܠܐ ܟܠܗ ܣܢܝܩܘܬܘܟܘܢ ܡܢ ܥܘܬܪܐ ܕܚܩܪܐ ܒܝܫܘܥ ܡܫܝܚܐ. ܘܐܕܝܐ ܫܘܒܚܐ ܠܐܠܗܐ ܒܒܢ ܠܥܠܡ ܥܠܡܝܢ، ܐܡܝܢ. ܗܒܠܘܢ ܫܠܡܐ ܠܟܠܝܗܝ ܩܕܝܫ̈ܐ ܒܝܫܘܥ ܡܫܝܚܐ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܐܚܘܢܘ̈ܬܐ ܕܝܢܐ ܥܡܝ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܟܠܝܗܝ ܩܕܝܫ̈ܐ، ܒܘܫ ܙܘܕܐ ܐܢܝ ܕܝܢܐ ܡܢ ܒܝܬܐ ܕܩܣܪ. ܫܦܩܬ ܕܡܪܢ ܝܫܘܥ ܡܫܝܚܐ ܥܡ ܪܘܚܘܟܘܢ. ܐܡܝܢ.